ᱢᱟᱱ ᱢᱟᱨᱮ ᱢᱟᱪᱮᱛ ᱥᱟᱶ ᱥᱟᱶᱛᱮ ᱤᱥᱚᱨ ᱪᱚᱱᱫᱨᱚ ᱢᱟᱹᱡᱷᱤ ADO ᱥᱟᱨ ᱟᱨ ᱥᱟᱶ ᱥᱟᱶᱛᱮ ᱢᱟᱱᱚᱛᱟᱱ ᱚᱱᱚᱱᱛᱚ ᱵᱮᱥᱨᱟ ᱜᱚᱢᱠᱮ ᱟᱨ ᱥᱟᱶᱛᱮ ᱢᱟᱹᱡᱷᱤ ᱵᱟ ᱪᱚᱱᱫᱚᱱ ᱢᱟᱱᱮ ᱥᱟᱨᱱᱟ ᱠᱞᱟᱵᱽ ᱵᱚᱲᱵᱷᱚᱫᱨᱟᱯᱩᱨ ᱛᱮᱞᱠᱚᱭ ᱠᱮᱣᱡᱷᱚᱨ ᱥᱚᱣᱡᱚᱱᱭᱚ ᱫᱣᱟᱨᱟ᱾ ᱚᱥᱮᱥ ᱚᱥᱮᱥ ᱫᱷᱚᱱᱭᱚᱵᱟᱫ᱾ ᱛᱚᱵᱮ ᱫᱚᱨᱥᱚᱠ ᱵᱚᱱᱫᱷᱩ, ᱭᱮ ᱯᱷᱩᱴᱵᱚᱞ ᱴᱩᱨᱱᱟᱢᱮᱱᱴ ᱠᱚ ᱟᱡᱤᱠᱟᱨ ᱨᱚᱦᱤᱵᱚ ᱚᱱᱛᱤᱢᱚ ᱫᱨᱩᱥᱭᱚ᱾ ଗଣପର୍ବକୁ ଆଗେଇ ନିଆଯାଉଛି, ହସ୍ତ ମିଳନ ପର୍ବକୁ ଆଗେଇ ନିଆଯାଉଛି ଏବଂ ଆଶା କରିବି ଏ ଗ୍ରାଣ୍ଡ ସେରେମନିର କ୍ଲୋଜିଂ କିକ୍ ଅଫ୍ ନିମନ୍ତେ ଫଟୋମ୍ୟାନ ବାବାରେ, ᱟᱹᱰᱤ ᱥᱟᱸᱜᱮ ᱵᱚ ᱡᱚᱦᱟᱨ ᱮᱜᱼᱟ᱾ ଦିନରେ ମହିଳା ମଧ୍ୟ କୌଣସିଥିରେ କମ୍ ନୁହନ୍ତି। ସୁଶ୍ରୀ ମାଇନା ମାଝୀ ମ୍ୟାଡାମ ନେବେ ଉତ୍ତର ପଶ୍ଚିମ ସାଇଡକୁ କିକ୍ ପାଇଁ। ଜୋରଦାର ତାଳି ହୋଇଗଲା ᱱᱚᱣᱟ ᱢᱩᱦᱩᱨᱛᱚ ᱨᱮ ᱢᱤᱫᱴᱟᱝ ᱜᱨᱟᱱᱰ ᱯᱷᱟᱭᱱᱟᱞᱤ ᱢᱟᱭᱱᱟ ᱢᱟᱹᱡᱷᱤ ᱛᱤᱠᱤᱱᱟᱜ ᱜᱟᱲᱟ ᱠᱷᱚᱱ᱾ ଅଶେଷ ଧନ୍ୟବାଦ। ସମୟ ଆମ ମୋର ଅଭାବ, ଏଣୁ ଫଟୋ ସେସନ ପାଇଁ ଷ୍ଟାର୍ଟ କରିଦେବେ ଦୁଇ ଦଳକୁ ଯଥାଶୀଘ୍ର, quick quick. Best of luck. ନିଶ୍ଚିତ ଭାବେ ଆଶା କରିବେ, ଚାଲନ୍ତୁ ଦୁଇ ଦଳ ନିଜ ପାର୍ଶ୍ୱରେ ପୋଜିସନ ନେବା ସହିତ ଆଶା କରିବି ଆଜିକାର ଇଏ ଗ୍ରାଣ୍ଡ ଫାଇନାଲ ସେରେମନି ସଭାକୁ ଆଗେଇ ନିଆଯାଉଛି। ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ ᱥᱟᱱᱟᱢ ᱛᱚᱵᱮ ᱧᱮᱧᱮᱞᱤᱭᱟᱹ ᱯᱮᱲᱟ᱾ ᱢᱤᱫ ᱯᱟᱦᱴᱟ ᱨᱮ ᱯᱩᱸᱰ ᱫᱚᱛᱚ ᱛᱮ ᱡᱟᱦᱟᱸ ᱴᱤᱢ ᱵᱚᱱ ᱧᱮᱞᱮᱫ ᱠᱚᱣᱟ ᱪᱟᱸᱫᱚ ᱨᱟᱠᱟᱵ ᱯᱟᱦᱴᱟ ᱯᱚᱧᱪᱟᱭᱮᱛ ᱥᱟᱭᱤᱰ ᱨᱮ, ᱩᱱᱤ ᱴᱤᱢ ᱛᱟᱦᱮᱱ ᱠᱟᱱᱟ ᱫᱤᱠᱥᱟ FC Talcher ᱚᱱᱩᱜᱚᱲ ᱵᱷᱟᱨᱥᱮᱥ ᱫᱩᱥᱨᱟᱹ ᱯᱟᱦᱴᱟ ᱨᱮ ᱴᱤᱢ ᱯᱚᱥᱪᱤᱢ ᱱᱟᱥᱟ, ᱡᱟᱦᱟᱸ ᱥᱮ ᱦᱩᱰᱤᱧ ᱴᱚᱞᱟ ᱯᱟᱦᱴᱟ ᱨᱮ ᱡᱟᱦᱟᱸ ᱵᱚᱱ ᱧᱮᱞᱮᱫ ᱠᱚᱣᱟ ᱥᱩᱲᱟᱹᱠᱟᱴᱤ ᱯᱟᱦᱴᱟ ᱴᱚᱞᱟ ᱨᱮ ᱡᱟᱦᱟᱸ ᱴᱤᱢ ᱠᱤᱱ ᱛᱟᱦᱮᱱ ᱠᱟᱱᱟ ᱥᱟᱦᱩ ᱮᱱᱰ ᱥᱟᱦᱩ ᱯᱷᱩᱴᱵᱚᱞ ᱠᱞᱟᱵ ᱠᱮᱣᱡᱷᱚᱨ ᱵᱷᱤᱛᱨᱤ ᱨᱮ ᱱᱚᱣᱟ ᱜᱩᱨᱩᱛᱛᱚᱯᱩᱨᱱᱚ ᱢᱮᱪ᱾ ସୁନ୍ଦର ତାର ସହିତ ଆଉଟ ଥ୍ରୋଇଂ, ସେ 7 ଥପ ନିଜ କଣ୍ଟ୍ରୋଲ ତାର ସହିତ ଆଗକୁ ନେବା ପାଇଁ କୋସିସ କରିଛନ୍ତି ଥପ ଏବଂ ନିଜ କଣ୍ଟ୍ରୋଲ ତାର ସହିତ କାହାକୁ ଦେବେ କାହାକୁ ନାହିଁ, ହାଲକା ଭାବରେ ମାନସ ବାବୁ ଉଦ୍ଦେଶ୍ୟରେ ପୁନଃ ଜର୍ସି 7 और रंजीत, क्या कमाल की शूटिंग! ବହୁତ ହି ସୁନ୍ଦର ଭାବରେ ଯଦି ନଜର ପକାଯାଏ ସାହୁ ଆଣ୍ଡ ସାହୁ ଫୁଟବଲ ଟିମ୍ ଗୋଲକିପର ନିଶ୍ଚିତ ଭାବରେ ସୁନ୍ଦର, ଅତି ଚମତ୍କାର ଭାବରେ କିପିଂ ଏବଂ ସାଥୀ ଖେଳାଳିଙ୍କ ପାଇଁ ବଲ୍ ପ୍ରୟାସ, ହାଲକା ଭାବରେ ମ୍ୟାଚ୍ ସଞ୍ଚାଳନଙ୍କର ଲମ୍ବା ହୁଇସେଲ ଏବଂ ଫାଉଲ ଆଣ୍ଡ ମିସକଣ୍ଡକ୍ଟ। ନିଶ୍ଚିତ ଭାବରେ ଗୋଟିଏ ଫାଉଲ କିକ୍‌ର ସୁଯୋଗ ନେବ ଟିମ୍ ସାହୁ ଆଣ୍ଡ ସାହୁ ଫୁଟବଲ ଟିମ୍। ଗୋଟିଏ ଦକ୍ଷତା ଖେଳାଳି ଜ୍ୟୋତିବା ନାୟକ ପକାଯାଇ ଟୁର୍ଣ୍ଣାମେଣ୍ଟରେ ଅବଦାନ କରି ଆସନ୍ତି। ସୁଖ ନିଶ୍ଚିତ ଭାବରେ ଏହି ବଲ୍‌କୁ ଏବଂ ଏହି ଫ୍ରି କିକ୍‌କୁ ସେଟିଂ କରିବା ପାଇଁ ପୁରୀ ତରଫ ମଜବୁତ ଅଛନ୍ତି। ସେଠୁ ଲମ୍ବା ସିଗ୍ନାଲ ଦେଖିବା, ଧୀରେ ଧୀରେ ଆଗକୁ ନେବା ପାଇଁ କୋସିସ। ଲମ୍ବା ସୁଟିଂ, ଗୋଟେ ଡି ବକ୍ସ ଇନସାଇଡ ପେନାଲ୍ଟି ଭିତରକୁ ଏରିଆରେ ଲମ୍ବା କ୍ଲିୟରାନ୍ସର ସିଧାସଳଖ ଧୀରେ ଧୀରେ ବଲ୍ ଚାଲିଯିବ ସୀମା ଲାଇନ ଅଞ୍ଚଳ ବାହାର। କିନ୍ତୁ ତତ୍ପରେ ଆମେ ନଜର ପକାଇବା ପୁନଃ ପଡ଼ିଆରେ କ'ଣ ଘଟୁଛି କ'ଣ ନାହିଁ। ଏବଂ ବର୍ତ୍ତମାନ ଗୋଟିଏ ଫ୍ରି ଡାଇରେକ୍ଟ କିକ୍‌ର ଚାନ୍ସେସ୍ ମିଳିଛି ସାହୁ ଆଣ୍ଡ ସାହୁ ଏଫ୍‌ସି କେଉଁଝର ପାର୍ଶ୍ୱରୁ ସୁଟିଂ ନେବା ପାଇଁ। ଭଣଜା, ଭଣଜାଙ୍କ ଏକ ଲାଜବାବ ଇନ୍ ସୁଇଂ ସଟ୍, କିନ୍ତୁ ଡିଫେଣ୍ଡର ମହଜୁଦ ରହିଥିଲେ, ଫିର ବି ଅତି ସୁନ୍ଦର ବା ଚମତ୍କାର ଢଙ୍ଗରେ ବଲକୁ ଆଡ଼େଇଥିଲେ ଇନସାଇଡ୍ ଦ ପ୍ଲେଇଂ। ବଲ୍ ପୋଜିସନ ଜର୍ସି ନମ୍ବର 11 ଅମନ ସିଂଙ୍କ ଦ୍ୱାରା ବଲକୁ ଦିଆଯାଇଛି ରଣଜିତ। ରଣଜିତଙ୍କ ଦ୍ୱାରା ରଣଜିତ କି ସଟ୍ ନେବେ, ସୁନ୍ଦର ଏକ ସୁଟିଂ, କିନ୍ତୁ ପୋଷ୍ଟ ଲାଇନ ରେଖାରେ ବାହାରେ ଚାଲିଯିବ ବଲ୍ ଏବଂ ଏଥି ସହିତ ଗୋଟିଏ ସୁନ୍ଦର ଗୋଲ କିକ୍‌ର ଚାନ୍ସ ନେବେ ସାହୁ ଆଣ୍ଡ ସାହୁ। ଖୁଦିଆଙ୍କ ଗୋଡ଼ରେ ବଲ୍ ପୋଜିସନ ସାହୁ ଆଣ୍ଡ ସାହୁ। ଖୁଦିଆ ହାଁସଦା ଜଣେ ସାହାରପଡ଼ା ଅଞ୍ଚଳର ଅନେକ ଭାବେ ଏବଂ ବିପଦ ହେବାର ଅନେକ ଗଲତି ହୋଇଯାଏ ଏବଂ ଗୋଲକିପର ସେକେଣ୍ଡ ଗଲତି ହୋଇଯାଏ ଏବଂ ଗୋଲକିପର ସେକେଣ୍ଡ। जाते जाते यहाँ पे थपा को दिया गया, जर्सी नंबर 7 के हमने उछाला अमन सिंह के लिए। अमन सिंह लेकिन और इससे पहले गलती हो गई है, जहां पर अमन सिंह के द्वारा और कसम दिया जाएगा। हाथ में गेम को लेने की कोशिश। ଅମନ ସିଂଙ୍କ ପାଇଁ ଗୋଟିଏ ୟେଲୋ କାର୍ଡ ବା ହଳଦିଆ କାର୍ଡର ପ୍ରଦର୍ଶନ ରହିଯିବ। ᱢᱟᱲᱟᱝ ᱫᱚ ᱪᱟᱞᱟᱣ ᱦᱩᱭ ᱟᱠᱟᱱᱟ ᱡᱷᱟᱲᱟ ᱨᱟᱢᱯᱟ ᱢᱟᱫᱷᱭᱚᱢ ᱨᱮ ᱢᱤᱫᱴᱟᱝ ᱦᱩᱭᱥᱮᱞ ᱨᱮᱱᱟᱜ ᱟᱣᱟᱡᱽ᱾ ᱦᱳᱭ, ᱚᱱᱟ ᱛᱮᱜᱮ ᱢᱮᱱ ᱟᱠᱟᱫ ᱵᱚᱭᱦᱟ ᱠᱚ ᱥᱟᱱᱟᱢ ᱠᱚᱜᱮ, ᱦᱚᱭ ᱡᱤᱣᱤ ᱦᱟᱥᱟ ᱦᱚᱲᱢᱚ ᱱᱤᱛᱚᱜ ᱢᱮᱱᱟᱜ ᱫᱷᱤᱱᱟᱹᱝ ᱜᱮ ᱵᱟᱹᱱᱩᱜ, ᱯᱟᱪᱷᱮ ᱛᱮᱦᱮᱧ ᱪᱚᱢ ᱜᱩᱡᱩᱜ᱾ ᱦᱚᱭ ᱡᱤᱣᱤ ᱦᱟᱥᱟ ᱦᱚᱲᱢᱚ ᱛᱮᱦᱮᱧ ᱢᱮᱱᱟᱜ ᱜᱟᱯᱟ ᱜᱮ ᱵᱟᱹᱱᱩᱜ, ᱯᱟᱪᱷᱮ ᱜᱟᱯᱟ ᱪᱚᱢ ᱜᱩᱡᱩᱜ᱾ ᱢᱮᱱᱠᱷᱟᱱ ᱛᱮᱦᱮᱧ ᱟᱢ ᱫᱚ ᱱᱚᱝᱠᱟᱱᱟᱜ ᱠᱟᱹᱢᱤ ᱢᱮ, ᱢᱮᱱᱫᱚ ᱟᱢ ᱫᱚ ᱜᱚᱡ ᱠᱟᱛᱮ ᱦᱚᱸ ᱛᱤᱥ ᱦᱚᱸ ᱵᱟᱝᱜᱮᱢ ᱜᱩᱡᱩᱜ, ᱟᱢ ᱫᱚ ᱜᱚᱡ ᱠᱟᱛᱮ ᱦᱚᱸ ᱛᱤᱥ ᱦᱚᱸ ᱵᱟᱝᱜᱮᱢ᱾ ବଲ୍ ପୋଜିସନ ରଖିଛନ୍ତି ଫେର ବି ଦୀକ୍ଷା ଏଫ୍ସିର ଥାପା ମୁର୍ମୁ। ଥାପାଙ୍କ ଗୋଡ଼ରୁ ବଲ୍ ପୁନଃ ରଣଜିତ, ରଣଜିତଙ୍କ ଗୋଡ଼ରେ ବଲ୍, ସୁଟିଂ ଆସିବ କି? ରଣଜିତ କିଦା ବଲ୍କୁ ପୁଶ୍ କରିଦେଇଥିଲେ ରାଇଟ୍ 15 ନମ୍ବରଙ୍କ ପାଇଁ। କ୍ରସ୍ ଆସିବ, ଦୟାର ହେଡର ନେବେ ଅମନ ସିଂ, ରୂପା ମଧ୍ୟ ଝାଉଁଳି ଯିବେ। ପୁନଃ ବଲ୍ ଜର୍ସି ନମ୍ବର 8 ପାଇଁ ପପୁଙ୍କ ଗୋଡ଼ରୁ ବାପୁ ଏବଂ ହେଡ୍ ବଲ୍। ଏଥି ସାଥିରେ ଗୋଟିଏ ହେଡ୍ ବଲ୍ର ସିଠି। ଏଥି ସହିତ ହଲ୍ଲା ୱଲ୍ଲା ହେଇଯାଇଛି ସଞ୍ଚାଳକଙ୍କ ଉଦ୍ଦେଶ୍ୟରେ ଏବଂ ସୁଯୋଗ ଏବଂ ଆହୁରି ଗୋଲ ହବ ଆଜି, ଗୋଲର ବର୍ଷା ହବ ବୋଧେ। ବଲ୍ ପୋଜିସନ, ପୁନଃ ହେଡର ନେବା ଚେଷ୍ଟାରେ ବିଫଳ ହେବେ ଫେର ବି। ଖୁଦିଆଙ୍କ ଗୋଡ଼ରୁ ବଲକୁ ସୁନ୍ଦର ତରିକାରେ ସେକେଣ୍ଡ ଚାନ୍ସ। ଏକ ସୁଯୋଗକୁ ହାତ ଛଡ଼ା କରିବ ସାହୁ ଆଣ୍ଡ ସାହୁ ଏବଂ ଏଥି ସହିତ ଇଏ ମ୍ୟାଚ୍ ହୋଇଛି ହାଫ ଟାଇମ୍। ହସିଲେ ଲାଗୁଛି ଯେତିକି ସୁନ୍ଦର, ରାଗିଲେ ତାଠୁ ବେଶୀ। ସବୁଠୁ ସୁନ୍ଦର ଗାଁରେ ତାର ପ୍ରିୟ, ସୁନ୍ଦର ତୋର ବଦମାସି, ତୋହର ବଦମାସି। ଏଭଳି ଏକ ଟୁର୍ଣ୍ଣାମେଣ୍ଟ ପାଇବା ବହୁ କମ ସମୟରେ ଦେଖିବାକୁ ମିଳେ ଏବଂ ଅର୍ଗାନାଇଜ କମିଟିର ସମସ୍ତ ସାରନା କ୍ଲବ ବଡ଼ପଦରର ସମସ୍ତ ସଦସ୍ୟ ସଦସ୍ୟା ଏବଂ ସମସ୍ତ ଗୁରୁଜନ, ସମସ୍ତ ବୁଦ୍ଧିଜୀବୀ, ସମସ୍ତଙ୍କୁ ନିଶ୍ଚିତ ଭାବେ ପୁନଃ କୋଟି କୋଟି ପ୍ରଣାମ, ଶୁଭ ସନ୍ଧ୍ୟା ଏବଂ ଜୁହାର ᱜᱮ᱾ ᱠᱩᱪᱤ ᱨᱮᱜᱮ ᱥᱤᱵᱤᱞᱟ ᱠᱩᱸᱫᱽᱨᱤ ᱵᱤᱞᱤ ᱞᱮᱱᱠᱷᱟᱱ ᱢᱚᱨᱚᱡᱚᱜᱼᱟ᱾ ᱠᱩᱪᱤ ᱨᱮᱜᱮ ᱥᱤᱵᱤᱞᱟ ᱠᱩᱸᱫᱽᱨᱤ ᱵᱤᱞᱤ ᱞᱮᱱᱠᱷᱟᱱ ᱢᱚᱨᱚᱡᱚᱜ ᱜᱮᱭᱟ᱾ ᱟᱨ ᱞᱟᱹᱜᱤᱫ ᱞᱟᱹᱜᱤᱫ ᱛᱮ ᱟᱨᱦᱚᱸ ᱢᱟᱭᱟᱢ ᱜᱚᱥᱚ ᱞᱮᱱᱠᱷᱟᱱ ᱫᱩᱞᱟᱹᱲ ᱢᱚᱨᱚᱡᱚᱜ ᱜᱮᱭᱟ᱾ ᱠᱤᱱᱛᱩ ᱫᱩᱞᱟᱹᱲ ᱛᱮ ᱤᱧ ᱥᱤᱵᱤᱞ ᱠᱟᱱᱟ, ᱱᱚᱰᱮ ᱵᱟᱭ ᱢᱚᱨᱚᱡ ᱠᱟᱱᱟ᱾ ᱠᱷᱩᱫᱤᱭᱟ, ᱵᱚᱞ ᱞᱟᱹᱜᱤᱫ, ᱥᱩᱴᱤᱝ ᱠᱟᱱᱟ᱾ ᱠᱷᱩᱵ ᱡᱳᱨ ᱛᱮᱜᱮ ᱪᱟᱞᱟᱣᱮᱱᱟ ᱱᱮᱥ ᱨᱮᱱᱟᱜ ᱢᱮᱪ ᱦᱚᱸ᱾ ᱨᱟᱹᱥᱠᱟᱹ ᱫᱚ ᱵᱚᱦᱩᱛ ᱜᱮ ᱢᱮᱱᱟᱜ ᱞᱮᱭᱟ, ᱪᱮᱫᱟᱜ ᱡᱮ ᱟᱫᱷᱟᱨ ᱥᱤᱥᱴᱮᱢ ᱫᱚ ᱢᱤᱫᱴᱟᱝ ᱜᱟᱶ ᱨᱮᱱ ᱮᱠᱞᱟ ᱠᱚ ᱮᱱᱮᱡ ᱠᱟᱱᱟ, ᱛᱚ ᱠᱩᱥᱤ ᱜᱮ ᱢᱮᱱᱟᱜ ᱞᱮᱭᱟ᱾ ᱟᱞᱮ ᱞᱮ ᱵᱷᱟᱹᱵᱤ ᱞᱮᱜᱼᱟ ᱠᱤ ᱢᱟᱨᱟᱝ ᱴᱤᱢ ᱥᱟᱶ ᱪᱮᱫ ᱞᱮᱠᱟ ᱵᱚ ᱴᱚᱠᱚᱨ ᱮᱢᱟ ᱵᱚ, ᱚᱱᱟ ᱞᱮ ᱪᱚᱨᱪᱟ ᱞᱮᱜᱼᱟ᱾ ᱟᱞᱮ ᱦᱚᱸ ᱥᱮᱢᱤᱯᱷᱟᱭᱱᱟᱞ ᱨᱮ ᱚᱠᱚᱭ ᱦᱚᱸ ᱟᱞᱮ ᱢᱮᱥᱟ ᱞᱮᱫ ᱠᱚᱣᱟ ᱪᱮ, ᱢᱟᱱᱮ ᱵᱟᱦᱨᱮ ᱯᱞᱮᱭᱟᱨ ᱦᱚᱸ ᱵᱟᱞᱮ ᱟᱹᱜᱩ ᱞᱮᱫ ᱠᱚᱣᱟ᱾ ᱚᱰᱤᱭᱮᱱᱥ ᱫᱚ ᱢᱟᱱᱮ ᱡᱟᱦᱟᱸ ᱞᱮᱠᱟ ᱠᱚ ᱛᱮᱦᱮᱧ ᱟᱹᱰᱤ ᱱᱟᱯᱟᱭ ᱵᱷᱤᱲ ᱛᱟᱦᱮᱸ ᱞᱮᱱᱟ ᱟᱨ ᱥᱟᱯᱳᱨᱴ ᱦᱚᱸ ᱵᱚᱦᱩᱛ ᱛᱟᱦᱮᱸ ᱞᱮᱱᱟ᱾ ᱵᱤᱥᱮᱥ ᱠᱚᱨᱮ ᱯᱚᱨᱮᱥ ᱥᱟᱨ ᱠᱮ ᱟᱹᱰᱤ ᱫᱷᱚᱱᱭᱚᱵᱟᱫ ᱮᱢᱟᱭ ᱠᱟᱱᱟ᱾ ᱱᱚᱰᱮ ᱡᱟᱦᱟᱸ ᱡᱮ ᱢᱟᱦᱚᱞ ᱡᱟᱦᱟᱸ ᱠᱤᱱ ᱵᱮᱱᱟᱣᱮᱫᱼᱟ ᱥᱮ, ᱢᱟᱱᱮ ᱮᱠ ᱱᱚᱢᱵᱚᱨ᱾ ᱢᱟᱱᱮ ᱢᱤᱫᱴᱟᱝ ᱯᱞᱮᱭᱟᱨ ᱛᱩᱞᱤᱭᱟᱹ ᱠᱤᱱ, ᱟᱨ ᱢᱟᱱᱮ ᱢᱤᱥᱴᱮᱠ ᱥᱟᱸᱜᱮ ᱥᱟᱸᱜᱮ ᱯᱩᱰᱮᱨ ᱠᱤᱱ ᱞᱟᱹᱭᱟ, ᱚᱱᱟ ᱠᱚᱫᱚ ᱟᱹᱰᱤ ᱟᱹᱰᱤ ᱫᱷᱚᱱᱭᱚᱵᱟᱫ᱾ ᱱᱤᱥᱪᱤᱛ ᱵᱷᱟᱵᱮ ᱚᱱᱟ ᱫᱚ ᱪᱟᱸᱫᱳᱣᱟᱜ ᱠᱚᱨᱚᱢ ᱠᱚᱯᱟᱲ ᱠᱟᱱᱟ, ᱠᱤᱱᱛᱩ ᱚᱱᱟ ᱵᱟᱝ ᱞᱟᱹᱭᱚᱜᱚᱜᱼᱟ᱾ ᱮᱱ ᱨᱮᱦᱚᱸ ᱜᱮ ᱟᱹᱰᱤ ᱟᱹᱰᱤ ᱵᱮᱥᱴ ᱚᱯᱷ ᱞᱟᱠᱥ ᱛᱚᱵᱮ ᱟᱵᱚ ᱯᱨᱚᱠᱨᱤᱛ ᱨᱮ ᱚᱠᱟ ᱴᱚᱞᱟ ᱨᱮᱱ ᱠᱟᱱᱟ ᱵᱚᱱ, ᱴᱤᱠᱤ ᱮᱯᱷᱥᱤ ᱧᱩᱛᱩᱢ, ᱟᱹᱵᱤᱱ ᱠᱟᱹᱴᱤᱡ ᱯᱩᱥᱴᱟᱹᱣ ᱫᱷᱟᱨᱟ ᱡᱚᱛᱚ ᱦᱚᱲ ᱟᱭᱳ ᱛᱟᱠᱚ ᱵᱤᱱ ᱞᱟᱹᱭ ᱥᱟᱰᱮ ᱧᱚᱜ ᱟᱠᱚᱣᱟ᱾ ᱟᱞᱮ ᱫᱚ ᱴᱤᱠᱤ ᱮᱯᱷᱥᱤ ᱫᱚ, ᱟᱞᱮ ᱫᱚ ᱵᱷᱟᱹᱫᱩᱥᱟᱹᱭ ᱨᱮᱱ ᱠᱟᱱᱟ ᱞᱮ᱾ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱛᱚᱵᱮ ᱱᱩᱠᱩ ᱴᱤᱢ ᱠᱮᱯᱴᱮᱱ ᱫᱚᱠᱚ ᱯᱷᱳᱨᱛᱷ ᱯᱚᱡᱤᱥᱚᱱ ᱫᱚ 10,000 ᱴᱟᱠᱟ, ᱴᱤᱠᱤ ᱮᱯᱷᱥᱤ ᱵᱷᱟᱹᱫᱩᱥᱟᱹᱭ ᱠᱟᱴᱱᱤ ᱯᱚᱥᱤ ᱨᱤᱱ ᱠᱚᱲᱟ ᱠᱟᱱᱟ ᱠᱚ᱾ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱛᱚᱵᱮ ᱯᱚᱨᱥᱩ ᱵᱟᱹᱵᱩ, ᱟᱹᱵᱤᱱ ᱦᱮᱡ ᱫᱟᱲᱮᱭᱟᱜ ᱵᱤᱱ, ᱵᱮᱥᱴ ᱚᱯᱷ ᱞᱟᱠ᱾ ᱟᱹᱵᱤᱱᱟᱜ ᱛᱟᱲᱟᱢ ᱰᱟᱦᱟᱨ ᱨᱮ ᱵᱟᱦᱟ ᱫᱟᱜ ᱡᱟᱹᱲᱤ ᱢᱟ, ᱱᱚᱣᱟ ᱛᱷᱩᱢ ᱟᱥᱤᱥ ᱪᱟᱞ ᱠᱟᱛᱮ ᱟᱞᱮ ᱯᱟᱦᱴᱟ ᱠᱷᱚᱱ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱯᱩᱭᱞᱩ ᱛᱮ ᱟᱹᱵᱤᱱᱟᱜ ᱧᱩᱛᱩᱢ ᱞᱟᱹᱭ ᱵᱤᱱ᱾ ᱟᱹᱞᱤᱧᱟᱜ ᱧᱩᱛᱩᱢ ᱦᱩᱭᱩᱜ ᱠᱟᱱᱟ ᱯᱨᱚᱥᱟᱫᱽ ᱦᱮᱢᱵᱨᱚᱢ᱾ ᱯᱨᱚᱥᱟᱫᱽ ᱦᱮᱢᱵᱨᱚᱢ, ᱚᱠᱟ ᱟᱹᱛᱩ ᱠᱷᱚᱱ ᱵᱚ ᱥᱮᱴᱮᱨ ᱟᱠᱟᱱᱟ? ᱟᱞᱮ ᱫᱚ ᱰᱷᱮᱝᱠᱟᱱᱟᱞ ᱠᱷᱚᱱ ᱟᱹᱛᱩ ᱛᱟᱨᱤᱬᱤ ᱯᱟᱹᱥᱤ᱾ ᱛᱟᱨᱤᱬᱤ ᱯᱟᱹᱥᱤ, ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱟᱯᱮ ᱴᱷᱮᱱ ᱦᱚᱸ ᱠᱷᱮᱞ ᱦᱩᱭᱩᱜ ᱜᱮᱭᱟ, ᱫᱤᱥᱚᱢ ᱦᱚᱲ ᱠᱚ ᱵᱟᱰᱟᱭ ᱜᱮᱭᱟ᱾ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱛᱚᱵᱮ ᱱᱚᱛᱮ ᱞᱟᱜᱽᱬᱮ ᱮᱱᱮᱡ ᱰᱤᱡᱮ ᱛᱟᱦᱮᱱ ᱠᱟᱱᱟ, ᱥᱚᱢᱚᱭ ᱵᱟᱹᱧ ᱤᱫᱤᱭᱮᱫᱼᱟ᱾ ᱛᱚᱵᱮ ᱱᱤᱥᱪᱤᱛ ᱵᱷᱟᱵᱮ ᱯᱨᱚᱥᱟᱫᱽ ᱵᱟᱹᱵᱩ, ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱟᱨ thank U, ᱟᱹᱵᱤᱱ ᱛᱷᱟᱨᱰ ᱯᱚᱡᱤᱥᱚᱱ ᱤᱫᱤ ᱠᱟᱛᱮ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱪᱟᱞ ᱵᱤᱱ ᱟᱹᱵᱤᱱ ᱥᱮᱱ ᱫᱟᱲᱮᱭᱟᱜᱼᱟ᱾ ଗ୍ରୁପ ଚାମ୍ପିୟନ, କେତେ ଖୁସି ଅଛନ୍ତି, ଖାସ କରି ଆପଣ ସର୍ବପ୍ରଥମ କହନ୍ତୁ। ଚଳିତ ବର୍ଷ ଟୁର୍ଣ୍ଣାମେଣ୍ଟର ଆପଣଙ୍କ ଗ୍ରାଣ୍ଡ ଫାଇନାଲ ମ୍ୟାଚ୍ର ଗୋଟିଏ ଗୋଲର ପରାସ୍ତ ହେବା କଣ ଦୋଷ ରହିବ? ଆଉ ଆମେ ବି ଗତ ବର୍ଷ ବି ଏଥିରେ ଦୁଇଟା ଚାମ୍ପିୟନ ଥିଲୁ, ଏଇ ବର୍ଷ ବି ବହୁତ ଆଶା କରିଥିଲୁ, ଯାହା ଫଳରେ ଏଗେନଷ୍ଟ ଟିମ୍ ବି ଭଲ ଥିଲା, ଆମକୁ କଷ୍ଟ ତ କରିଥିଲୁ, ଯୋଉଟାକି ଗ୍ରାଉଣ୍ଡରେ ଆମକୁ ବହୁତ ଡିଷ୍ଟର୍ବାନ୍ସ କଲା, ସେଥିପାଇଁ ଆମେ ବି ପ୍ରଥମ ସ୍ଥଳକୁ ପହଞ୍ଚି ପାରିଲୁ। ଅଶେଷ ଧନ୍ୟବାଦ। ସୁନ୍ଦର ଏକ ଟିପ୍ପଣୀକୁ ଦେଇଛନ୍ତି। ତ ସେଭଳିଆ ଚଳିତ ବର୍ଷ ଟୁର୍ଣ୍ଣାମେଣ୍ଟ, ଆସନ୍ତା ବର୍ଷକୁ ଆମେ ପଡ଼ିଆକୁ ସୁଧାରିବୁ ନିଶ୍ଚିତ ଭାବେ। ମ୍ୟାଡାମ ମଧ୍ୟ କହିଛନ୍ତି, ଆଉ ମ୍ୟାଡାମ ଯାହା କହନ୍ତି ତାହା କରନ୍ତି। ଆମେ ନିଶ୍ଚିତ ଭାବେ, ଯେହେତୁ ରହିଛନ୍ତି, ଆମେ ଆଶା କରିବୁ ଆସନ୍ତା ବର୍ଷ ସୁନ୍ଦର ତରିକାରେ ଫିଲ୍ଡକୁ ସଜାଇବୁ, ତତ୍ସଙ୍ଗେ ସମସ୍ତ ପଡ଼ିଆକୁ ସମତଳ କରିବୁ ପାଇଁ ଆମେ 100% ଆମେ ପ୍ରଚେଷ୍ଟା କରିବୁ। ଆମେ ସ୍ୱାଗତ କରିବା ପାଇଁ ସେ କ୍ୟାପ୍ଟେନ ହେଉଛନ୍ତି କିଏ? ନ୍ୟାସନାଲ କବାଡି ଚ୍ୟାମ୍ପିୟନ ᱨᱮ ᱵᱟᱯᱮ ᱞᱟᱹᱭ ᱫᱟᱲᱮᱭᱟᱜ ᱠᱟᱱᱟ ᱚᱠᱚᱭ ᱦᱚᱸ ᱵᱟᱝ᱾ ᱫᱮᱞᱟ ᱵᱚᱱ ᱛᱚᱵᱮ ᱥᱟᱶᱛᱮ ᱤᱧ ᱜᱚᱲᱚᱣᱟᱹᱧ ᱢᱟ, ᱱᱮᱥ ᱟᱵᱚ ᱥᱟᱹᱜᱩᱱ ᱫᱟᱨᱟᱢ ᱠᱤᱱᱟ ᱱᱤᱭᱩ ᱪᱟᱢᱯᱤᱭᱟᱱ ᱴᱤᱢ ᱠᱮᱯᱴᱮᱱ ᱫᱤᱠᱥᱟ FC Talcher ᱚᱱᱩᱜᱳᱞ᱾ ᱦᱩᱭᱩᱜ ᱢᱟ᱾ ତତ୍ସଙ୍ଗେ ସମସ୍ତ ସଭାପତି ମଧ୍ୟ, ସମ୍ପାଦକ ମଧ୍ୟ, ଅନନ୍ତ ସାର୍, ଧନେଶ୍ୱର ସାର୍, ମାଇନୋ ସାର୍, ସରି, ମାଇନୋ ମ୍ୟାଡାମ ଏବଂ ଦୀନବନ୍ଧୁ ସାର୍, ମୋହନ ସାର୍ ମଧ୍ୟ ଆସିବେ। ସେକ୍ରେଟାରୀ ପ୍ରେସିଡେଣ୍ଟ ମଧ୍ୟ ଆସ। ନାୟିକେ ମାନେ ମଝି ବା ଯତ ହେଇଯିବ, ହେଲା। ରୁହ, ଫଟୋ ଉଠେଇ ନେବ, ସୁନ୍ଦର ଗୋଟେ ହେଇଯିବ। ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ ᱴᱤᱢ ᱠᱮᱯᱴᱮᱱ ᱫᱤᱠᱥᱟ FC᱾ ᱛᱚᱛᱨᱮ ᱦᱚᱸ ᱜᱮ ᱪᱚᱞᱤᱛ ᱵᱚᱨᱥᱚ ᱴᱩᱨᱱᱟᱢᱮᱱᱴ ᱨᱮ ᱛᱚᱵᱮ ᱚᱠᱛᱚ ᱵᱟᱹᱧ ᱤᱫᱤᱭᱮᱫᱼᱟ, ᱮᱱᱮᱡ ᱦᱚᱲ ᱠᱚ ᱮᱜᱮᱨᱤᱧ ᱠᱟᱱᱟ, ᱚᱠᱚᱭ ᱠᱚᱪᱚ ᱰᱷᱮᱞᱟᱠ ᱠᱚᱛᱮ ᱠᱚ ᱫᱟᱨᱚᱲᱤᱧ ᱠᱟᱱᱟ᱾ ᱟᱫᱚ ᱫᱮᱞᱟ ᱵᱟᱝ ᱱᱟᱥᱮ ᱜᱚᱲᱚ ᱧᱚᱜ ᱟᱹᱧ ᱯᱮ ᱛᱚᱵᱮ᱾ ᱦᱮᱸ, ᱞᱟᱹᱭ ᱜᱚᱲᱚ ᱧᱚᱜ ᱟᱹᱧ ᱯᱮ, ᱦᱮᱸ᱾ ᱩᱢ ᱜᱷᱟᱴ, ᱠᱩᱢ ᱜᱷᱟᱴ, ᱫᱟᱜ ᱞᱩ ᱜᱷᱟᱴ, ᱞᱟᱹᱭ ᱟᱠᱚ ᱢᱮ ᱫᱤᱠᱥᱟ FC Talcher champion. ᱟᱹᱰᱤ ᱟᱹᱰᱤ ᱫᱤᱠᱥᱟ FC champion. ᱫᱤᱠᱥᱟ FC champion. Sarna club Balbhadrapur long life. Long life, long life. Sarna club Balbhadrapur long life. Long life, long life. Sarna club Balbhadrapur ᱨᱮᱦᱮᱫᱟ long life. Long life, long life. ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ, ᱵᱮᱥᱴ ᱚᱯᱷ ᱞᱟᱠ᱾ ᱟᱹᱵᱤᱱᱟᱜ ᱯᱟᱸᱡᱟ ᱰᱟᱦᱟᱨ ᱨᱮ ᱱᱚᱝᱠᱟ ᱜᱮ ᱵᱟᱦᱟ ᱫᱟᱜ ᱡᱟᱹᱲᱤ ᱢᱟ ᱛᱟᱵᱚᱱ᱾ ᱛᱚᱵᱮ ᱮᱱᱮᱡ ᱥᱮᱨᱮᱧ ᱛᱟᱦᱮᱱ ᱠᱟᱱ ᱠᱷᱟᱹᱛᱤᱨ ᱚᱠᱛᱚ ᱵᱟᱹᱧ ᱤᱫᱤᱭᱮᱫᱼᱟ᱾ ᱟᱨ ᱟᱥᱟ ᱛᱟᱦᱮᱱᱟ ᱛᱮᱦᱮᱧᱟᱜ ᱱᱚᱣᱟ ᱢᱟᱱᱚᱛ ᱢᱟᱹᱡᱷᱤ ᱨᱮ ଏବଂ ଆଶା କରିବି ଆଜିକାର ସଭାକୁ ସଙ୍ଗ କରିବେ ଆଜିକାର ମୁଖ୍ୟ ଅତିଥି ମହୋଦୟ ରୂପେଶ ମହାନ୍ତ ସାର୍। ଆଜି ଏଠି ଦୁଇ ଚାରି ଜଣଙ୍କୁ ପ୍ରାଇଜ୍ ଦିଆଗଲା। ବହୁତ ଖୁସି ଲାଗୁଛି। ଆଉ ଆଜିର ଏଇ ସଭାକୁ ମୁଁ ଏଇଠି ସମାପ୍ତ କରିବା ପାଇଁ ଚାହୁଁଛି। ଧନ୍ୟବାଦ। ଆଉ ଡ୍ୟାନ୍ସ ଟିକେ ହବ ଲାଷ୍ଟରେ। ହଁ, ନିହାତି, ନିହାତି। ଧନ୍ୟବାଦ ସାର୍, ଆପଣ ଆସନ୍ତୁ, ବହୁମୂଲ୍ୟ ସମୟ ଦେଇଛନ୍ତି। ଏବଂ ଯଦିଓ ନାଚିବେ, ନାଚିବା କି ସାର୍? ଟିକେ ନାଚ ଦେଖିବେ, ତାହେଲେ ବସନ୍ତୁ। ଚାଲନ୍ତୁ, ମ୍ୟୁଜିକ ପ୍ଲେ କରନ୍ତୁ। ᱟᱞᱚᱯᱮ ᱟᱹᱲᱤᱥᱚᱜᱼᱟ, ᱱᱚᱰᱮ ᱠᱷᱚᱱ ᱜᱮ ᱢᱟ ᱛᱟᱵᱚᱱ ᱮᱱᱮᱡ ᱟᱠᱷᱲᱟ ᱮᱦᱚᱵ ᱮᱱᱟ᱾ Music start.